คุณน่ะอามาပြောတယ်ပေါ့เนาะဒီပညာပေးကားတွေများများထွက်လာလေလေသူတို့ဘက်ကနေအော်ငါတို့တော်ဒီကုကုကုကာဝေးတယ်ရမယ်ဆိုတဲ့အတိနော်ခုနကကျွန်တော်ပြောသလိုပဲ community ကနေကာကွယ်ပေးရမယ်ဆိုတဲ့အသည့်တွေများများဟိုဖြစ်သိခြင်းနဲ့အဲ့လိုပညာပေးကားတွေများများရိုက်သိခြင်းပါတယ်ခင်ဗျဟုတ်ပါဘူးအားလေမဒီဇလန်းမျိုးတွေပေါ့အခုကြားနေတဲ့ဒီဇလန်းတွဲပိုင်းနေရတယ်အမတကယ်အမရဲ့အတိုင်းဝိုင်းထဲမှာဟိုဒီပြဿနာတွေဖြစ်နေတာမြင်လို့ဒါပေမဲ့ဒီဘက်မှာတော့မျိုးသမီးတွေအဲ့လိုမတော်တော့ဘူးအဲ့နောင်ကအရန်ဝေးတယ်ဒါကတက္ကန်းရှင်အဲ့နောင်မပြောနိုင်ကြပါလေခဏဝယ်တော့မတော်ရတော့ပြန်လဲရမှာလေဒါမှမဟုတ်နောက်တစ်အသက်တွေဝယ်ရမှာလေဟုတ်တယ်နော်ဖက်နဲ့မတော်တဲ့ဖက်ကြီးစီးပြီးတော့ဘယ်လိုခီးသွားမလို့ဟုတ်တယ်မလားဒါကြီးဖက်ပဲမရအောင်အကောင်းရတော့ဒါဆုတ်ခတ်ချက်ချောက်ချာဟုတ်တယ်ဟိုပေါ့အဲ့လိုမျိုးပေါ့ကိုယ်တက်လုံးအနိုင်ကျင့်ခံရမယ့်အစားပေါ့နော်ဒီမှန်ကန်တဲ့နေတဲ့ကိုရွေးချယ်ပြီးကိုကိုကိုကာကွယ်ရမယ်လို့ကျွန်တော်ထင်ပါတယ်။အမျိုးသမီးတွေကိုအကျန်းဖတ်လာပြီးတိုင်အောင်ပေါ့ဒီဒါဒီ short story တွေဒီတွေမှာပေါ့ဒီဘယ်လိုမျိုးတုတ်ပြရမယ်ဆိုတာလေးတွေကဒါနမူနာအနည်းနဲ့ပြထားတာဖြစ်တဲ့အတွက်နောက်ဒါမတိသေးတဲ့အမျိုးသမီးတွေဆက်ကအကျိုးရရှိအောင်ပေါ့။ဟုတ်ပါတယ်။ဒီကကျွန်တော်တို့ဒီဟိုပါဘောဒီ community ဘက်ကနေဒါကိုဒီကာကွယ်ပေးရမယ်လို့ကျွန်တော်တို့မျှော်လင့်နေ။အဲ့တော့ကိုရှင်းမှာဒါထားပါတော့ဒီ domestic abuse ဖြစ်နေတယ်เนาะဘေးအိမ်မှာเนาะဒီတရားစုံတယောက်ကသူ့မိန်းမကိုရိုက်နေတယ်เนาะသူဒီအမျိုးသမီးတွေကိုเนาะဒီဟိုပါဘောအနိုင်ကျင့်နေတယ်ဆိုရင်ကိုတိုင်ကလည်းအသိစိတ်တတ်နဲ့เนาะဒီတက်ဆိုင်ရာကိုတင်ပို့ပေးရမယ်เนาะဒီကိုယ်တိုင်တိုက်ရိုက်မပါဝင်ခြင်းတော့မှာပေါ့เนาะလို့လို့ရရနေတဲ့နေအများကြီးရှိပါလိမ့်ခင်ဗျာဒါဆက်ရမယ်ပေါ့เนาะအမမအမပြောမယ်ဆိုရင်တော့ပါဝင်ခြင်းကိုအားကိုးတယ်ဆရာကိုပေါ့လေအခုဒီဒီမင်းနေမှာတဲ့ကိုကောက်ခွင့်နိုင်ဖို့အရင်စူးစမ်းသိနေလို့မှာတော့ဒါ recommend လုပ်ချင်တယ်ဒီချားတောင်းရမှာလားဒါပြည့်တော့ပါဘူးဉာဏ်ကြီးပါဝင်ရမယ်ဝင်လို့မရဟုတ်ဒါတကူရဲ့ဒီ social responsibility တကူအနေနဲ့ဒါကိုကနော်ဒီကာကွယ်ထောက်ရှောက်ရမှာကျွန်တော်ပြောလိမ့်ပါတယ်ဟုတ်ဟုတ်တယ်ဒါကတော့ကိုရှေ့မှာဒီမတရားမှုကိုတော့ထိုင်ကြည့်နေတာတော့မဖြစ်သင့်ဘူးပေါ့နော်ဒါအမအားမပေးဘူးပေါ့အများကြီးမြင်မှုတယ်အများကြီးမြင်မှုတယ်အခုနောက်ပိုင်းဖြစ်မှာတော့မှဒီကားပြသွားတာဘာလို့ကုထုံးခဲ့တာလဲအဲ့ဒီကားပြသွားတာဆိုတော့အဲ့အမျိုးသမီးလေးကိုပေါ့လေသူကမတရားလုပ်နေတာပေါ့ဘောအတ္တရန်ကြီးတာအောင်เนาะအဲ့တော့အဲ့ဒီဟာနဲ့ပတ်သက်ပြီးတော့အဲ့လောက်အတိုင်းအတာမဖြစ်ခင်လည်းကကြိုတင်ပြီးတော့ကာကွယ်ထားရမယ်ကိုယ့်ဘကူလည်းကာကွယ်ရမယ်ကိုယ့်ပတ်ဝန်းကျင်လည်းတောင်းရမယ်เนาะဒီလိုမျိုးသားမျိုးကိုကအိမ်တော်ဘက်အဖြစ်နဲ့ရွေးချယ်ဖို့ sorry ရစလာတကယ်ဖြစ်လာခဲ့မယ်ဆိုရင်လည်းတစ်ပြက်တစ်ပိုင်းရင်ဆက်ပြီးရှင်းရမှာပါအဲ့အမပြောတယ်လို့ပေါ့နော်ဒီပညာပေးကားတွေများများထွက်လာလေလေသူတို့ဘက်ကနေအော်ငါတို့တော်ဒီကုကုကုကာကွယ်ရမယ်ဆိုတဲ့အသည့်နော်ခုနကကျွန်တော်ပြောတယ်လို့ပဲ community ကနေကာကွယ်ပေးရမယ်ဆိုတဲ့အသည့်တွေများများဟိုဖြစ်သိခြင်းနဲ့အဲ့လိုပညာပေးကားတွေများများရိုက်သိခြင်းပါတယ်ခင်ဗျဟုတ်ဒီဟာကြီးမဒီဇလန်းမျိုးတွေပေါ့အခုကြားနေတဲ့ဒီဇလန်းတွဲပိုင်းတွေကနေလက်ရှိဆက်မှာတော့ငါဟာနေဟိုတိတ်မမြင်မိဘူးပေါ့နော်အမလုံးခဲ့တဲ့နှစ်20အစိတ်ကဆိုရင်ဒါတွေကတကယ်ရှိတယ်အမတကယ်အမရဲ့အတိုင်းဝိုင်းတွေမှာဟိုဒီပြဿနာတွေဖြစ်နေတာမြင်မှုတွေဒါပေမဲ့ဒီဘက်မှာတော့မျိုးသမီးတွေအဲ့လိုမတုံတော့ဘူးမခံကြပါဘူးဟုတ်ကောင်းပါတယ်ဒီ social media အားကောင်းလာတဲ့အခါကျတော့ဒီအမျိုးသမီးဒီပေါ့အနိုင်ကျင့်ခံတဲ့အမျိုးသမီးတွေဘက်ကလည်းတို့ဟိုအကူအညီတောင်းလို့ရမယ့် platform တစ်ခုအနေနဲ့တို့ဖြစ်လာတယ်နော်ဒီ attention ရယူလာနိုင်တယ်ပေါ့နော်အဲ့ဒါကျွန်တော်တို့ကတော့ကောင်းပါတယ်ခင်ဗျအဲ့ဒါဒီ social media ကတည်းကအဲ့အိမ်တော်ကအရန်ဝေးတယ်ဒါကတက္ကန်းရှင်အိမ်တော်မပြောနိုင်ကြပါလေခဏဝယ်တော့မတော်ရတော့ပြန်လဲရမှာလေဒါမှမဟုတ်နောက်တစ်အသက်တွေဝယ်ရမှာလေဟုတ်တယ်နော်ဖက်နဲ့မတော်တဲ့ဖက်ကြီးစီးပြီးဘယ်လိုခီးသွားမလို့ဟုတ်တယ်မလားဒါကြီးဖက်ပဲမရအောင်အကောင်းရတော့ဒါဆုတ်ခတ်ချက်တော့ချောက်ချာဟုတ်တယ်ဟိုပေါ့အဲ့လိုမျိုးပေါ့ကိုယ်တက်လုံးအနိုင်ကျင့်ခံရမယ့်အစားပေါ့နော်ဒီမှန်ကန်တဲ့နေတဲ့တစ်ခုကိုရွေးချယ်ပြီးကိုယ့်ကိုယ်ကိုကာကွယ်ရမယ်လို့ကျွန်တော်ထင်ပါတယ်ဒီခေါရိုးကျွန်းနေတဲ့ဆန်လာကိုတွန်းလိုက်ရမယ်။အိန္ဒိယနိုင်ငံလိုတအားကိုဒီအမေရိကန်ဂျန်အဖေဒီဂျန်စီကန်ဆင်တဲ့ပေါ့နော်ကြီးတဲ့နိုင်ငံမှာတော့ကလာကတော်တော်များပြောင်းလဲလာပြီနော်။ပြောင်းလဲလာပြီကလာကတော်တော်များများမြို့သမီးတွေကဒါနော်ပြန်ပြဒါမီဒီယာဆိုတာကတော့လူတွေအထူးယူအောင်ပြတဲ့ကြာဌာနတစ်ခုရှိတော့လေ။အဲ့လိုပြနေပြီဆိုတော့မြန်မာနိုင်ငံလိုနေရာမျိုးမှာတော့ကြီးတဲ့ပုံစံနဲ့တိုးတက်ဖို့တင်တယ်ပေါ့။
คุณอาลุงอาลูกบอกดีก็บอกมาแล้วบลูมาดีเชนี่เนาะไอ้น้องทุกวันเนี่ยป้องชอบเสียเราตรงนี้มาแต่ดันเสียส่วนบอกไอ้เนี่ยป้องชอบเสียเรามาตรงนั้นงานตรงนี้รู้ใช่ป่ะมาสว่างยิ่งน่ามาบอกที่ผู้ส่วนเนาะเลยไม่คิดเลยอันนี้เอาลูกตามแล้วตรงนี้ที่การอย่างวันที่สามมาบอกคุณดีดีเนาะป้าวันที่เราบ้ารู้ดีว่าทุกคนที่เราที่สามกูที่สามกูที่สามกูไปส่งที่ไหนบอกนะมามีดูบอกเนาะดีตัวเมื่อเจ็บยูซิโอเดียวเทจิคแค่นี้เมื่อสักเนาะดีตัวรู้กูดีเชอร์รี่ลูกปีนายเนี่ยพ่อเอทีมิโอรีกองเซลินเนี่ยพ่อเอทีมิโอรีเนี่ยเนี่ยโอ้ปอบเบาหลาดินเนี่ยคุณเลยโอ้ลงนี่จ้าบาร์เลยเนาะแต่นายเนี่ยดีกันดารีอันนี่แต่เรามีพ่อเอทีเดียวสะดวกปีรอมากูจงด้วยเนี่ยเป็นตนาดีกูเนาะดีเปรียบยาดินเนี่ยเนาะกูเดียวเทคาสิลิแค่นี้เมื่อสามปอนเนาะเราไม่จะนับเยอะเจ็บมาเลยคุณคู่จีโนดีมากต้องเย็บปอนเจ็บบาร์อ่ะโอ้ปอดีเชียกูเย็บเสียเย็บปอนเนาะดีกว่าจีโนรู้ว่าดีลงการเช่นนี้ทุกท่านจะนอนรู้ดียี่ด้วยทอกงก่อนเนาะดีตั้งไหนเนี่ยประกาศในลงนี้เดี๋ยวจะมีลงการเช่นเงี้ยเรื่อยๆโอ้สั่นละทีเดียวนายอังสั่นละพี่รอบมาดีปั้มบุ้นนายอังยูเจนจะนอนรู้ลูกเขยเนาะก็ดียี่ด้วยเราทุกคนเลยมาฮอบผู้บ่อเนาะจะนอนรู้ดีมาวอร์ชอปเรื่อยๆแต่ขณะนี้ตัวเดียมาเนี่ยตัวเนาะดีสถานที่ดีเชลเลนจ์ที่อยู่ทุกท่านพี่รอบเชียร์รีลงมาบ่ไอ้ข่าวจะนอนรู้ดีจะนอนรู้ตัวเองมาฮอบเป็นเนี่ยพิมพ์ปากกับพับลิกะเนาะดีออเดียนซีบอกจะนอนรู้ไปถามว่าเอ๊ะข่าวจะนอนย้ายปีนี้ปีไหนรู้ที่มาเลยเนี่ยมันนี่เนี่ยเนาะมันรู้จักเราอีน้าเอพี่เด็กพอแต่เนี่ยแต่ยังนะที่จริงเนี่ยคือว่าเพราะว่ามาเนาะพี่จงเงียอะไรเนี่ยพอว่าพี่จงมาก้าวเนื้อโซจินเลยสิพอจงเงียอะไรที่แม่มาเด็กย้ายจงเงียมาเด็กย้ายจงเงียอะไรมาเราพากันดูน้ำดีมามาเราดีแค่นั้นยังได้สิ่งไม่สาเจอยู่สิ่งยังดีชาติเนี่ยอามารุดีก้องเงี้ยแล้วแค่ตั้งยาในขามาช่วยจมูกดีกว่าเนาะช้างดีเลยเดี๋ยวเราต้องดูแลของเราเองดีกว่าช่วยจมูกดีชูพามีพยาลีเนี่ยอันนี้จะให้พี่มาลานุกว่ามารุว่าจะไม่มีอะไรจริงแล้วซึ่งแม่เนี่ยบอกเลยว่าช่วยเนี่ยริมมาบีมาจ่ายมาเลยซึ่งแม่จะคุยเรื่องของผมจะว่าอีน้องตาสีละไอ้ซึ่งแม่เนี่ยมักช้าบอกเนาะแข็งซ้ายเนี่ยดูดีสิเราบอกว่าจะคุมมาแป้นไหนคุมตัวอะไรขามาโคตรยาวที่เราด่าทักเทเลยดูเชี่ยวมาแป้นไหนมาตัวไม่ยาวเราก็ไม่ยาวแป้นไหนยาวกันไม่ยาวเราเป็นเชี่ยวเชี่ยวเราก็เชี่ยวเราก็อาจารย์เราเนี่ยก็จังเลยเราเลยแล้วไอ้แป้นไหนของกูอ่ะตัวอะไรเนี่ยมาโคตรมันก้าโคตรตาตุ้มีตะกุมาเสวยดีกว่าแต่ยาวแค่ตัวอะไรดูตุ้มีอย่างเราที่แกอาการไม่มาเนาะไอ้ยันลิซ่าทักเทเลยดูตุ้มีดูปอนเนาะถึงแกวุ้มแม่นี่นี่เนี่ยเลยตัวเองบัวเส้นเลยจะดีไหนบัวตัวยูเอเจนเนี่ยจะนอนรู้ดีป่วยแกเอายูเอเจนคุณเนี่ยก็ตู่ดาปอนเนาะดีกว่าจะนอนรู้ว่าเน็ตเวิร์กอินพันธีเบย์เมย์เนาะตัวดีบัวเช่นแตงบัวด้วยเนาะดีสมุนและมุนลงแกลี่ดีเนาะลูกชิ้นในถุงนี้จะนอนรู้พ่อเนี่ยถ้าตัวดูยาบาลิกเนี่ยสรุปว่าไหมก็ดีกูด่าแต่จะนรู้ด่าแต่พัฒนาอุดมบ่เนาะอินเทอร์เนชั่นแนลวูแมนเดียวดีคอมพิวเตอร์นี่เนี่ยลูกด่าบ่เนาะแล้วดีนี่มาไม่พอป่าวจันนรู้เนี่ยแรงจันนรู้ดีกุญีดูเลยเนาะดีกุญีดูอันนี้เลยดีมิวตมีดูมักกาไปเนี่ยเนาะดีมิวตามิวตมีเนี่ยเอาลงบ่เนาะอุลงอัตวกุลชิดทะลุแม่ป่วยเลยย้ายชีวะเลยอัตวกุลจะสบายเราอาบีบ่เนี่ย